ငရဲ၅လ2010ခုနှစ်ကျမတို့ဝိသုဒ္ဓိမေပထမစင်သီလနေဒီသမှာစာမျက်နှာ၅စာမျက်နှာ၅မှာသီလသမာဓိပညာတို့ဖြင့်ပြတ်သောဂုံ၉ပါးဒါကိုကျမတို့ဒီနေ့ဆက်ပြီးတော့လေ့လာမှာဖြစ်ပါတယ်အန်ဒောဇတာဗဟိဇတာဆိုတဲ့နတ်သားရဲ့အမေဂါထာပေါ်ကျေးဇူးတော်ရှင်မြတ်စွာဘုရားကသီလပဋိဌာရဆိုတဲ့ဂါထာနဲ့ခြေတဲ့နေရာမှာဒီတဏဆိုတဲ့အကွန်ရဲ့တနည်းအားဖြင့်အထက်ဖို့မှဖြစ်စေအောက်ဖို့မှဖြစ်စေအတွင်းမိမိတန်တန်မှဖြစ်စေသူတစ်ပါးတန်တန်မှဖြစ်စေဒီမေ့ချက်တတ်တဲ့ဒီတဏကွန်ရဲ့ကိုဖြည့်ရှင်းဖို့ဆိုတာသီလမှာတည်ပြီးတော့တမာရီအကျင့်တွေကိုဖြည့်ကျင့်ပြီးတဲ့နောက်ပညာတွေကိုဝိရိယလုံလဝိရိယပေါ်မူတည်ပြီးတော့ပေးချက်ရပါမယ်လို့ညွှန်ပြတဲ့အတွေ့အဲ့ဒီမှာသီလအကျင့်တမာရီအကျင့်ပညာအကျင့်ဒီအကျင့်သုံးချာလို့ ਨੇ ပြတဲ့ဂုံ၉ပါးဆိုတာတွေ့လိမ့်မယ်အဲ့ဒီမှာဂုံ၉ပါး ਨੇ ပတ်သက်ပြီးတော့ဇာတိလေးကြည့်တဲ့အခါမှာဂုံ၉ပါးဆိုတာဘာလဲဆိုနံပါတ်၁ကတိဋ္ဌာ၃ပါးတိဋ္ဌာ၃ပါးလို့ပြောတဲ့နေရာမှာသီလသမာဓိပညာ ਨੇ သွားမှာပေါ့နော်ဒါကြောင့်သီလတိဋ္ဌာသမာဓိတိဋ္ဌာပညာတိဋ္ဌာအပြီးဒီမှာကမ္မထံပိုင်းတွေကသင်ခဲ့တယ်ရိုးရိုးသီလရိုးရိုးသမာဓိရိုးရိုးပညာမဟုတ်ဘူးအဓိဆိုတဲ့တရားပါတဲ့အဓိသီလအဓိစိတ်တာအဓိပညာသိခါဆိုတာအကျင့်လို့ဓမ္မမေရှင်များမှတ်ထားဟုတ်ပြီနော်သိခါဆိုတော့အကျင့်၃ပါးနောက်တစ်ခုကောင်းခြင်း၃ပါးကောင်းခြင်းကိုပါဠိလိုကလျာဏလို့သုံးတယ်နော်ကလျာဏကောင်းခြင်းကိုကလျာဏမှာသီလသည်အစသမာဓိသည်အလေပညာသည်အစုံဒါကိုကျွန်တော်တို့နောက်မှလေ့လာမယ်ပြီးရင်ဥပနိတယအာကြည်သောမိယာ၃ပါးသီလနဲ့ပတ်သက်၍တမာရီနဲ့ပတ်သက်၍ပညာနဲ့ပတ်သက်ပြီးတော့သီလကိုမှီ၍တမာရီကိုမှီ၍ပညာကိုမှီ၍ရိုးရိုးမိတာမဟုတ်အာကြည်သောမိယာအနေနဲ့ဒါကိုဆက်လေ့လာမယ်ပြီးရင်အကျင့်၃ပါးအဲ့ဒီအကျင့်၃ပါးကအပေါ်ကသိခါနဲ့မတူဒီအကျင့်၃ပါးကတော့ဒါတုတ်တန်ချောင်းနဲ့ကျမတို့ကပြောမယ်ဆိုလို့ရှိရင်ကျမတို့အကျင့်သုံးွယ်မှာကာမတုခံလေးကနုယောဂအကျင့်အတ္တကိလမထနုယောဂအကျင့်မဇ္ဈိမပရိပဒါအကျင့်ဒီအကျင့်နဲ့ပတ်သက်ပြီးတော့နှိုင်းရှင်ပြလိုက်ဟုတ်ပြီနော်နောက်တစ်ခုလွန်မြောက်ခြင်းလွန်မြောက်ခြင်းဆိုတဲ့နေရာမှာလေဒီနေရာမှာလွန်မြောက်ခြင်းသုံးပါးမှာသီလနဲ့ဆိုရင်ဘယ်ကလွန်မြောက်မယ်တမာရီပညာနဲ့ဒါကိုဆက်ကြည့်သွားမယ်သုံးပါးရည်ရည်ပဲအကုန်ပါသွားမယ်။ဘာကြောင့်လဲဆိုသီလသမာဓိပညာနဲ့တွဲသွားတဲ့အတွက်နောက်တစ်ခုကပဟံပဟံဆိုတာပယ်မှာပေါ့နော်ပယ်တတ်မယ်။ပယ်တဲ့နေရာမှာဘလို့ပယ်သွားမလဲ။သီလဒီဘာကိုပယ်မလဲ။သမာဓိဒီဘာကိုပယ်မလဲ။ပညာဒီဘာကိုပယ်မလဲ။ပယ်ခြင်းဆိုတာပဟာနပဲ။ဟုတ်ပြီနော်။ပဟာနကိစ္စဆိုတာမှတ်မိပါလိမ့်မယ်နော်။ပယ်ခြင်းပြီးရင်စန့်ကျင်ဘက်စန့်ကျင်ဘက်ဆိုတာဒီနေရာမှာဘာရဲ့စန့်ကျင်ဘက်လဲဆိုတာသိထားရမယ်။ကိလေသာနဲ့စန့်ကျင်ဘက်။เนาะဒါကိုမှတ်သွားရမယ်။တခါသုတ်တင်ခြင်းသုတ်တင်ခြင်းဆိုတဲ့နေရာမှာဘာတွေကိုသုတ်တင်သွားမလဲ။ဒါကိုလည်းဆက်လေ့လာရမယ်။ပြီးရင်အရိယာဖြစ်ခြင်းဆိုအရိယာမှာအရိယာပုဂ္ဂိုလ်သည်၄ပါးအနေနဲ့ကြည့်ရင်သောတာပန်သကရာဂံအနာဂံယဟန္တာ။ဒီအဲ့ဒါနဲ့ပတ်သက်ပြီးတော့ဂုံ၉ပါးကိုပြန်ပြီးတော့မှတ်မယ်ဆိုရင်သိခါပါမယ်။ကောင်းခြင်းပါမယ်အာကြည်သောမိယာဥပနိတယပါမယ်အကျင့်ပါမယ်လွန်မြောက်ခြင်းပါမယ်ပဟံပါမယ်စန့်ကျင်ဘဲပါမယ်သုတ်တင်ခြင်းပါမယ်အရိယာဖြစ်ခြင်းအဲ့ဒီ၉ပါးကိုဂုံ၉ပါးနဲ့ဘာဝင်နိုင်စာပြီးပြောရမလဲဆိုရင်သီလသမာဓိပညာဖြစ်တဲ့ကြောင့်အဲ့ဒီ၉သုံးလीဆိုတော့28ပါးဖြစ်မှာပေါ့ဟုတ်ပြီနော်28ပါးအဲ့ဒီမှာသီလနဲ့ပတ်သက်ရင်၉ပါးပါမယ်သမာဓိနဲ့ပတ်သက်ရင်၉ပါးပါမယ်။ပညာနဲ့ပတ်သက်ရင်၉ပါးပါမယ်ဆိုတော့သီလသမာဓိပညာမှာ၉ခုစီဖြစ်တဲ့အတွဲ29ဖြစ်သွားပြီ။ဟုတ်ပြီနော်။ဒါကိုအခုကျမတို့လေ့လာမယ်။အဲ့တော့ဇာလေးသည်အတူကောက်အနေနဲ့ပြန်ကြည့်ဖို့ဖြစ်ပါတယ်။အကျယ်အနေနဲ့အောက်မှာပါသွားပြီးသားဖြစ်လိမ့်မယ်နော်။ဒီနေရာလေကျမတို့စာမေးပွဲမှာဆိုလို့ရှိရင်ဒီနေရာလေမေးတဲ့နေရာမေးခွန်းတစ်ခုရှိတဲ့နေရာတစ်ခုဖြစ်ပါတယ်။ Okay အဲ့တော့အခုကျမတို့ဒီနေရာမှာကြည့်အောင်ကြည့်တဲ့နေရာမှာသိခာ၃ပါးဆိုတာကိုစပြီးတော့လေ့လာ။ကဲကျမတို့အောက်ကအကျယ်နဲ့ကျမတို့ပူဇော်ကြည့်အောင်။ခေါင်းစဉ်လေးကိုတော့စပူဇော်ပေးပါ။သီလ၊သမာဓိ၊ပညာတို့ဖြင့်
မမေးဆွေတို့ကမြင်ခဲ့ဖို့ရမှာတိလသမารီပညာဆိုတော့ဒီတရားသုံးပါအကျင့်သုံးပါတို့ကိုကျင့်ကြံဖို့ဘယ်သူကသုံးမခဲ့တာလဲမြတ်စွာဘုရားဒါဆိုရင်မြတ်စွာဘုရားဘက်ကကြည့်ရင်သာသနာသုံးပါဖြစ်မှာပေါ့ဟုတ်ပြီနော်ဟောကြားတဲ့မြတ်စွာဘုရားဘက်ကပြောရင်တိလပဋိဌာယနရောတာပညာစိတ်တံပညာစဘာဝေယံအာတာပိနိဘဂောဘိက္ခုစသည်ဖြင့် ယောဟောထားတဲ့အတွက်ဖျားဘက်ကပြောရင်တိလသမารီပညာတိအစုံးပါပဲ။ဒါပေမဲ့ဒီတဏ္ဏကိုရဲ့ကိုဖြည့်ရှင်းမှာမြတ်စွာဘုရားဖြည့်ရှင်းဖို့လိုသေးလား။ဖြည့်ရှင်းပြီးသွားပြီ။ဟုတ်ပြီနော်။ဒါဆိုရင်တတ္တဝါ30ဘုံမှာကျင်လေကုန်ကြတော့တတ္တဝါဒီမှာတဏ္ဏကိုရဲ့ကိုဖြည့်ရှင်းဖို့ဘယ်လိုမျိုးဖြည့်ရှင်းရမလဲဆိုတော့မြတ်စွာဘုရားဆုံးမတဲ့ဘက်ကပြောရင်တိလသည်သာသနာပဲ။သမာဓိသာသနာ
တရားတွေဖြစ်တဲ့ကြောင့်သိက္ခာဆိုတဲ့အကျင့်ဘက်ကသွားမယ်။ဒါကြောင့်ဗိဓမာကိုပြန်မှတ်မိလိုက်ရင်ဒါလွယ်သွားပြီပေါ့။သာသနာ၃ပါးသိက္ခာ၃ပါး။ဗိဓမာကမ္မထမ်းပိုင်းမှာသင်ခဲ့တယ်။သာသနာ၃ပါးကိုပြောပါဆိုရင်သာသနာဆိုတဲ့စကားလုံး၃ရင်ကျမတို့ဘက်ကမဟုတ်ဘူး။ဟောကြားသူ၊ညှင်းစွာဖရာဘက်က။ကျမတို့ဓမ္မမိတ်ဆွေတို့ဘက်ကပြောရင်သိက္ခာနဲ့ပြောပါလိမ့်။ရှင်းပါလား။
ဟောကြားသူပေါ့နော်ဟောကြားပဲညွှန်ကြားသူဘက်ကပြောမယ်ဆိုရင်အဓိတိလသာသနာအဓိစိတ္တသာသနာအဓိပညာသာသနာနိုင်နာမဲ့ဓမ္မမိတ်ဆွေတို့ကျမတို့ဘက်ကပြောမယ်ဆိုရင်တော့အဓိတိလသိခာအဓိစိတ္တသိခာအဓိပညာသိခာအဓိတိလသိခာဆိုတာတိလဆိုတာကာယကံဝစီကံနေမှာအာဟုတုမဖြစ်အောင်စောင့်ခင်းခြင်းတိလကြရင်စောင့်ခင်းနေပေါ့ဟုတ်ပြီနော် သမာဓိကြရခါကြတော့ပွားများမှာပေါ့။နော်ပညာကြရင်လည်းပွားမှာမဟုတ်ဘူးလား။ဒါကြောင့်တိလကြရင်စောင့်တည်တယ်စောင့်ထင်းတယ်။သမာဓိပဲကြရင်ပွားများမယ်အားထုတ်မယ်။ဘာလို့လဲ။ဘာဝနာနဲ့သုံးမှာမဟုတ်လို့။တခါပညာပဲကိုပြောရင်လည်းပွားများမယ်အားထုတ်မယ်။ဒါကြောင့်ကျမတို့ဘက်ကပြောရင်ကာယကံဝစီကံနေမှာအပြစ်မဖြစ်သွားအောင်ကာယကံဝစီကံနဲ့မကောင်းမှုအကုသို့ကြိလေတာတွေကိုမလွန်ကျူးပြစ်အောင် မပြုတ်လို့ဖက်အောင်စောက်တီတဲ့စောင့်ထင်းမယ်။ဒါကြောင့်တီလဆိုစကလုံးသုံးလိုက်တာနဲ့ကာယကံနဲ့ဝစီကံမှာအာကုသို့မဖြစ်အောင်စောက်တီမယ်စောင့်ထင်းမယ်။သမာဓိဆိုတဲ့စကလုံးလေးပါလာပြီဆိုတာနဲ့မနောကံကိုသွားလိုက်။ဘာကြောင့်လဲဆိုရင်တတ္တဝါတိုင်းတတ္တဝါတိုင်းရုပ်ကောနာမ်ရောရှိတဲ့ပုဂ္ဂိုလ်တိုင်းရုပ်ကောနာမ်ရောရှိတဲ့ပုဂ္ဂိုလ်တိုင်းမှာနေ့စဉ်နေ့တိုင်း ပြုလုပ်စောက်တည်ပွားများအထောက်ကြတဲ့နေရာမှာပြုလုပ်ကြတဲ့နေရာမှာကာယကံနဲ့လည်းလှုပ်ကြတယ်ဝစီကံနဲ့လည်းပြောကြတယ်ဟုတ်တယ်နော်ကာယကံနဲ့ပြုလုပ်မယ်ဝစီကံနဲ့ပြောဆိုမယ်မနောကံနဲ့တွေးကြံမယ်ကံသုံးပါးလုံးနဲ့တွေးကြတဲ့နေရာမှာတကယ်တမ်းတော့မနောကံပေါ်မူတည်ပြီးတော့ကာယကံဖြစ်တယ်မနောကံပေါ်မူတည်ပြီးတော့ဝစီကံဖြစ်တယ်ဒါပြီးဒီမှာလေးကိုပြန်ပြောပေးနေတာကံလို့ပြောတဲ့အခါမှာအ
ကာမေးရွှေမြာကုသိုလ်အကုသိုလ်ဖြစ်စေတဲ့အကြောင်းတွေဖြစ်တဲ့အတွက်ကြောင့်ဒီသုံးခုကိုကမ္မဒွါရလို့မသုံးလားကမ္မဒွါရသုံးပါကာယဒွါရဝစီဒွါရမနောဒွါဒွါရဆိုတာဖြစ်ကြောင်းအဲ့ဒီမှာဘာတွေဖြစ်ကြောင်းလဲဆိုရင်ကုသိုလ်အကုသိုလ်ကံတွေဖြစ်ကြောင်းကိုကမ္မဒွါရကမ္မဒွါရသုံးပါးကိုပြောပါဆိုရင်ကာယကံ ဝစီကံမနောကံလို့သုံးနေနေရမှာစာလို့ပြောရင်တော့ကာယဒွါရဝစီဒွါရမနောဒွါရဟုတ်ပြီနော်ဒါမှမဟုတ်ဘဲနဲ့အာယုန်နဲ့ဒွါရကြရင်ဟုတ်လားကာအာယုန်ဒွါ6ပါးနဲ့ဒွါရ6ပါးကြရင်စိတ်အစဉ်တန်းကြီးဖြစ်မသွားဘူးလားအဲ့ဒါကိုဝီထိ
Viti dwara lo pyo yin no. Sakhu dwara, toja dwara, gana dwara, zewa dwara, kaya dwara, mano dwara so de. Di dwara chao ba ja ro. Ayo ne dwara tai yin. Viti se sen dan yi pi se de zhe jiao. Di chao ku viti dwara. Viti dwara ga chao ba. Kudo ka agudo ka ni pi chao ho pyo yin. Gamma dwara ga toma. Ho bi no. ดาซอยกัมมะดวาระ3มาเยวิธีดวาระ6บาเยป้องละเยดวาระสุเรผิดจ้องเตยาติโกบาสิเลยหอบีเนาะอะคูจมารุโซรากะวิธีริบอกมาบ่ฮู้กุโตกันอะกุโตกันนี่ผิดจ้องรุบอกเยกายะดวาระวจีดวาระมโนดวาระสุเรกัมมะดวาระ3มาบอกละใช่มาเรเนาะกัมมะดวาระ3มามากายะดวาระเยเตยโกโกก้าวบาลุบอกเย กายวิญญาณยุคก็ก้าวไปไม่มีล่ะวจีดวาระก็ก้าวไปสุยวจีวิญญาณยุคก็ก้าวไปมโนดวาระก็ก้าวไปสุยเนาะสิทธิ์ก็ก้าวไปถูกป่ะล่ะสิทธิ์ก็ก้าวไปโอเคล่ะสิทธิ์นี่ก็ไม่ก้าวหรอกล่ะสิทธิ์ทีนี้มาတော့ฉုံပြောရင်စိတ်ရှိစက်နဲ့ကိုပါလုံးကောက်တယ်ပေါ့ကမ္မဒွါရအနေနဲ့เนาะသာပါစို့အဲ့တော့กายดวาระอย่าจุยกายวิญญาณยุคกายวิญญาณยุคရဲ့အဓိပ္ပာယ်ကိုပြန်စဉ်းစားတာရုပ်ပိုင်းမှာဝิญญาณยุคနှစ်
ောင်ဖြစ်တာမဟုတ်လား။ဒါကြောင့်ကာယဝိညာဉ်ရုပ်လို့ဆိုလိုက်တာ ਨੇ သူ့ရဲ့အဓိပ္ပာယ်ကိုပြောရင်အတွင်းသဘောအလိုဆန္ဒကိုပြုမှုသောအမူအရာဖြင့်သိစေနိုင်တဲ့အမူအရာထူးကိုကာယဝိညာဉ်ရုပ်။အတွင်းသဘောအလိုဆန္ဒကိုပြောဆိုသောစကားဖြင့်သိစေနိုင်ရင်ဝစီဝိညာဉ်ရုပ်လို့မကောက်ဘူးလား။ဘာဝကြည့်ခြင်းအဖြစ်ကာယဒွါရသည်အတွင်းသဘောအလိုဆန္ဒကိုပြုမှုတဲ့အမူအရာဖြင့်သိစေနိုင်တဲ့အတွက်ကြောင့်ကာယဝိညာဉ်ရုပ်ဆိုတာသည်အတွင်းသဘောအလိုဆန္ဒကြောင့်ဖြစ်တာမဟုတ်ဘူးလားအတွင်းသဘောအလိုဆန္ဒဆိုတဲ့စိတ်ကြောင့်ဖြစ်သွားတာမဟုတ်ဘူးလားဝစီဝိညာဉ်ရုပ်ဆိုတာအတွင်းသဘောအလိုဆန္ဒကိုပြောဆိုသောစကားစံနဲ့တည်းဆိုတော့သူလည်းအတွင်းသဘောအလိုဆန္ဒကြောင့်သိတာမဟုတ်ဘူးလားမနောဒွါရဆိုတာအတွင်းသဘောအလိုဆန္ဒဆိုတဲ့စိတ်ပဲမဟုတ်ဘူးလားဒါကြောင့်ခြုံပြောရင်ကာယဒွါရဆိုတဲ့ကာယဝိညာဉ်ရုပ်ဆိုတာဒီမနောကံပေါ်မူတည်ပြီးတော့ဖြစ်သွားတာမဟုတ်လားဝစီဝိညာဉ်ရုပ်ဆိုတဲ့ဝစီဒွါရဆိုတာလည်းမနောကံပေါ်မူတည်ပြီးဖြစ်တာမဟုတ်လားသဘောပေါက်တယ်နော်မနောဒွါရဆိုတာတော့အတွင်းသဘောလူစံတာပဲအဲ့ဒီမှာမှကာယဒွါရဝစီဒွါရမနောဒွါရသုံးခုရှိတဲ့နေရာမှာကာယဒွါရမှာအဖြစ်များရင်ကာယကံဝစီဒွါရမှာအဖြစ်များရင်ဝစီကံမနောဒွါရမှာအဖြစ်များရင်ဒါဆိုရင်ဒွါရဆိုတာတော့ဖြစ်သားအဖြစ်များတဲ့ဒွါရကိုကံလို့မသတ်မှတ်ဘူးလားဒါပြီးဒီမှာကိုပြန် apply လုပ်စေချင်တာနားလည်ပြီနော်ဒါဆိုရင်ဒီနေရာမှာကာယကံလို့သုံးပြီဆိုရင်အတွင်းသဘောအလိုဆန္ဒမှာအတွင်းသဘောအလိုဆန္ဒပေါ်မူတည်ပြီးတော့ကာယဒွါရမှာလည်းဖြစ်နိုင်တယ်ဝစီဒွါရမှာလည်းဖြစ်နိုင်တယ်သို့တော့ကာယဒွါရမှာအဖြစ်များလို့ကာယကံလို့မသုံးဘူးလားဝစီကံလို့သုံးရင်ရောအတွင်းသဘောအလိုဆန္ဒပေါ်မူတည်ပြီးတော့ကာယဒွါရဝစီဒွါရနှစ်ခုမှာဝစီဒွါရမှာအဖြစ်များလို့ဝစီကံမနောဒွါရဆိုတာတော့အတွင်းသဘောအလိုဆန္ဒဆိုတဲ့စိတ်ကိုပဲကောက်ထားတယ်။ဒါဆိုရင်ကာယကံဝစီကံမနောကံလို့ကံသုံးပါရှိတဲ့နေရာမှာအတွင်းသဘောအလိုဆန္ဒဆိုတဲ့မနောကံပေါ်မူတည်ပြီးတော့ကာယကံရောမဖြစ်ဘူးလား။မနောကံကိုမူတည်ပြီးတော့ဝစီကံရောမဖြစ်ဘူးလား။ဒါကြောင့်အဲ့ဒီမှာကံသုံးခုရှိတဲ့အထဲမှာမနောကံဆိုတဲ့နေရာမှာကုသိုလ်မနောကံရှိမယ်အကုသိုလ်မနောကံရှိမယ်ဝစီကံကလည်းကုသိုလ်မနောကံအကုသိုလ်မနောကံပေါ်မူတည်ပြီးတော့ပြောဆိုတဲ့အမူအရာပါရင်ဝစီကံမှာလည်းကုသိုလ်ဝစီကံမှာလည်းအကုသိုလ်ဖြစ်ပြီအတွင်းသဘောပေါ်မူတည်ပြီးတော့ကာယကံကုသိုလ်ကာယကံအကုသိုလ်ရောမရှိဘူးလားအဲ့ဒီတော့ကျမတို့ကအခုဒီနေရာမှာမြတ်စွာဘုရားကမကောင်းမှုကိုရှောင်ပါလို့ပြောထားတဲ့အတွေ့ကာယကံနဲ့လည်းမကောင်းမှုမလုပ်နဲ့။ဒါဆိုရင်ကာယကံကုသိုလ်လုပ်ရမှာလား။ကာယကံအကုသိုလ်လုပ်ရမှာလား။ကာယကံကုသိုလ်ပဲဖြစ်အောင်လုပ်ရမယ်ဆိုတော့ဘာကိုရှောင်လိုက်ရလဲ။ကာယကံအကုသိုလ်ကိုရှောင်ရမယ်။ဟုတ်ပြီနော်။ဝစီကံမှာလည်းကုသိုလ်ကိုဆောင်ရမယ်။အကုသိုလ်ကိုရှောင်ရမယ်။မနောကံမှာလည်းကုသိုလ်ကိုဆောင်ရမယ်။အကုသိုလ်ကိုရှောင်ရမယ်ဆိုတော့ကာယဝစီမနောကံသုံးပါးလုံးမှာမကောင်းမှုတွေမလုပ်နဲ့လို့ရှောင်ရမှာမဟုတ်လား။အဲ့ဒီသုံးခုလုံးမှာလဲမူလပဒါနာမနောကနေစတဲ့အတွေ့မနောကံဆိုစိတ်စိတ်မှာဖြစ်တဲ့အကုသိုလ်ဆိုတာဒီပရိယုဌာနတန်ရာအကြောင်းရှိရင်တန်ရာအကြောင်းမရှိရင်ငြိမ်း
三样装饰嘛，这那老干嘛，他抓拉的，给你打阿古多个不要查那路么懂啦？你不要查那个呢，高阳那个乱注意，为这个嘛路么懂啦？哎，你说不要查那，给你打为这个嘛，给你打的气压大的，三样装么细的，年里了，三样装细的，他抓拉的，努得也着毛啦。他说给你打东西有几，努得也给你打西面。不要查那几里大戏没为这个嘛几里大戏。努的亚几里大戏没那么白的因为他的话如也等等嘛跟我你的一阿几里几里大戏努的亚龙懂啦。懂了喏努的亚几里大。努的亚几里大戏目的比如嘛那哪个嘛留下来人不要查那。家人呢我自己呢乱就多人就老没表述没说为这个嘛。他说几里大东西嘛因此你们也告诉的路白给你打的不打那。你们要给你打的白奶嘛不要打那哟为这个嘛我们屁股包。他们没你们要说了他们那白路面没那白嘛压的没啦。没说的老公的啦孤独啥七七嘛七路面压。孤独老的嘛孤独来打的嘛打七嘛七的孤独的那孤独的接受不要加的你呀嘛。干嘛孤独的嘞没孤独接受没有啦。如巴如巴说的没够孤独啊来没准备接触病那么病了。他像这么多年呢人生啊没孤独披露嘛没压力的准备人生啊努力啊给你到披露没压。啊努力啊披露没压不是有他那来披露没压力啊人生把路啊没水。家也跟呢我自己干嘛啊孤独没骗天压了。啊你都天不说了把啊进啊大人天压你。比拉卡的哪里比呢他讲啊地比拉悠悠地拉嘛好不家也跟我自己跟你嘛阿古多里面提要上天脑地拉那你地拉嘛家也跟我自己跟你阿古多里面门论就往上天来的地地拉的地拉也得把我也得把我的地拉我接受没所以什么如阿巴都地卡不顾龙你的不顾的啊背没叫啊背没叫来对地拉的把我背不上这里是不挖等不地。后面呢他那个不挖等不地。这是有少不利。地那个不挖等不地。等不地是的接种前呢不接种呢不挖我压没说了。这里压面地那的啊被我们家谁过。然后他讲地那现在每天讲说地那现在修来喇叭。地那少年没让啊被我。年底了，谁吃锅盔呀？是接触了心，马上吃肉片也放不开。一个，第二少年没拉啊白月啊说，都是那直播嘛。第二别走人啊白狗没加门，后边呢他说啊白说了周格的，周格的不话说了，但不的啦，尾巴的啦，尾巴的，格的尾巴的，如不那不别嘛不说了，格的但不的。好比喏，他说因地拉地，不挖三百地，别别的追上。这处俺们来的不古里个地拉别说因，路来皮路亚的，那来皮路亚的，路西西，那西西牛，当扎比罗上面的地拉地，老皮地拉。大的那段说的，皮呀大的那说的，皮呀说嘛地拉个，路那西西说的，不挖三百地，当不么好不？好比喏，年少的呀，你们家嘞，地拉啊，金属拉的，路南新人物，地外比罗扫地呀嘛，么好拍呢？过夜家也看，过夜我自己看的嘛，阿古都没去啊，阿古都个白面奶奶奶奶大哩，地拉个扫地不拍阿么用啦？反正阿哩你们家这的悠悠地拉大的呐，好不？啊，地地拉大的呐。太阳也收嘛的来哪家的不过的呀的地地老扫地啊白没家把子呢路那地地也把子路扫地啊老给地啦。他讲大的那把老给地啦出去大轮到。家也看我自己看嘛轮出的这你这个嘛地里到白得不严嘛扫天爱到地啦路啊地地啦路都没。他说这妈没事这妈说吃点了啊。过地拉里么扫地啦，扫地人扫地人，地地拉扫地的你啊嘛，有有钱嘛，你啥地拉出来，我把地拉。
อาคาจีเยจีเลยมามีเนี่ยต่อจีเนี่ยนี่ไม่สุดเลยอุโบสถทาตีละอุโบตีละสร้างเท่งจ้าเลยสร้างเท่งเนี่ยเนี่ยมันก็อยู่ในเจ้ากูเปลี่ยนเช็คโลจิกูตีละสร้างตีละตีลูนั่นสีเจ้ากูอยู่ในบีสร้างตีละมีสุยเนาะโลจิตีละเว็บพิมพ์อดีตตีละมะคงอาม่าโมเป็นเนี่ยตีละสร้างตีเลยโยโย่ใช่ไหมสิเนี่ยงาบ้าตีละกูเลยกูเย่กายเย่กันกูเย่วิจิกันเนี่ยมาเปลี่ยนที่รถเชียร์ กูเนี่ยเลยอากูดูไม่เชื่อปานาดีปาดาอะไรนะจ้านะกามิดูไม่ทราสาระติขาบดีสังเทนเนี่ยกูเย่กายเย่กันมาโอ้วิจิกันมาโอ้อากูดูเลยไม่เชื่อมุดาวาดาปิดูน่าวาซาปรุตาตั้งพับลาบารีไม่เชื่อเลยวิจิกันกูไม่สังเทนละถ้าส่วนกายดูใจตัวมันไม่เชื่อกายเย่กันมาสังเทนเอ้าตั้งมากันมันจะไม่เข็นหรือพอหรือเอาละวิจิดูใจลีบาไม่เชื่อเลยกูเย่หนูมา สังเทียนเอร่าตั้มมาวาซาไม่เข็มเชื่อพูดละอันนี้กายมาโอวิจิมาโอกายดูเสวิจิดูเสดีเนี่ยอัตมวิวันจางจิงกูเลยไม่เปลี่ยนตั้มมาอาศิวะอันนี้ไม่เข็มตัวมาดีตีละไม่เข็มตัวมาดีอากูดูเรกูกายกันมาโอวิจิกันมาโอดูเสดีไม่เปลี่ยนสังเทียนนะโมบุละอันนี้ตีละมาอันนี้ตีละตรงนั่นเลยพี่น้องท่านจ้าที่ตีละสังเทียนจะมาไม่เสร็จ อากูโดกิเลตารีโกเปตันนายดียาสิเจนียาบีอากูโดกิเลตารีโกพิอเมสุยอาตวาลูพิอลูมียาวละโอกาลูโอโยกาแกนชาอุปาเดนิวเรนาอนุเดียตันโยสิกิเลตาใจจับโยเอรารีเอโกลงดีอากูโดเซตเตยเดเวมโหละโอเยละอากูโดเซตเตยบังสลีบะเอรินสลีบากูเวเนสวาพิยากะอากูโดเนสัยนาเรียวปาปาสุเรมะกามุเนเน อากูตลาดติงอาฮะป้าป้าติงอาฮะสูบีโร่ตั้มโอซีใบมาอาชีนุโรดามเชียจะมารู้ด้วยอาชีนชงมาเปียทาวละอันนี้มาอากูดูสุดเลยสกลงกูเวกางสุจีดีฮัลโหลกางซองนี่เร็วเพียบยาทายจะมารู้ว่ายินน้องอากูดูว่าแต่กางซองนี่มันมีไหมเนี่ยมีนางกางเลยซองทาร์เนี่ยมีนางลูกเชนเนี่ยโอ้พี่น้องโซจีกางมังเลยซองทาร์เนี่ยเลยเอ้าโซจีลูกเชนเนี่ย ฉันว่ามีนพูดขวาชาเลยจอมามีนาลูกเชนไปไหมไอ้นักเวียอากูดูเจียรีก็จุ่ยนะจ้าจ้าอาตัวจิมูนี่ละก้าวเนื้อลูกเชนนี่เลยจิมูร่าเลยอากูดูเลยเอาไปเนาะชาชาเลยเอามาโยนในนี่เลยก้าวเนื้อเชนนี่ละมีนาโกยก็ร้องอาโยมช่วยนายรอบูอะไรมีนามาเป็นอาตีเว่เว่เว่สอะไรเจนนี่ละ เจ้าที่เย่โมหะเย่เจ้าที่เย่โมหะเย่เขาละโมละกามอกาบวกาเจ้าชอกาเวโซกาเดียกูพี่เย่กามอกาบวกาดีโลบาเดียกูเจ้าชอกาดีเจ้าที่เดียกูเขาละเวโซกาดีเดียกูพัชบลายดอกโยมช่วยนายนาเลยกี่เลต้าอากูดูรีที่เสร็จได้ตรงหูละจุ่ยโทนี่ดูสว่า เปิดตัวก่อนเนี่ยก็ทาร์ดลูสุดที่นั่งสิเหรอก่อนเนี่ยก็ทาร์ดลูสิ่งสักแค่ไหนอ๋ออะไรอากูดูเว้ยไม่รู้ไหนแล้วส่วนนี้เนี่ยไม่ใช่ไหนแล้วอังกูพี่นี่เลยอะไรอากูดูเว้ยมาบุลาปกูดูเรื่องลูลูไม่เอาไปเนี่ยสู้ไปจีพี่นี่เลยส่วนอ๋ออากูดูเว้ยทารีเรียนจีเราเนี่ยสอบพี่อาฮอดว่าอาตัวโอกาโยกากันทาอุปาเดนนิเวรณะ อนุตยาตันโยสิกิเลสาลุเนเมริโกอากุตละติงอาฮะปาปาติงอาฮะมาเตียโกวามโหทาวเตียโกเจียนจิอากุตุสิกะเตสลีวามทบบ่ถ้าจะมะกามุชาวมาสุยอาตวานิเนเลพิมคันเนออกานิเนเลมพิจิไนเนอากุตุริวชาวเนเนียมาตีละเนเลชาวามะตมารีเนเลชาวามะปัญญาเนอ ชาวอะไรเนี่ยมาตีล้านเนี่ยชาวไหนบัวกายกันวิจิกันมาอากูดูไม่เชื่อเอาสูบีรอกูเย่กูมุยามาโอโน้ตเดียวสูมาอากูดูเรื่องเพียงสองเทนจีดีตีล้านดังนั้นแต่จังไอ้ดีตีล้านอยู่กับกายกันเนี่ยวิจิกันมาอากูดูไม่เชื่อเอาเป็ดแต่ไม่ตีล้านกูมาอดีตตีล้านลูกตัวเนี่ยดูสิสิเนี่ยสิสิโอ้เมียจุ้ยบีรอสาวดีเลยตีล้านใจเนาะอยู่อยู่ล็อกกี้ตีล้าน ตาดนาป้าตีละอดีตรู้มั้งคงใช่ไหมล่ะแต่จะอาชาชาปกุรีโอ้อาชาชาบาดารีมาเลย
ကာယငါဝစီငါမှာအာဟုတို့မဖြစ်အောင်စောင့်ထိန်းတဲ့တိလအကျင့်ကိုမရှိဘူးလားရှိကြဒါမဲ့သူတို့ကအာဟုတို့ကိုပယ်ဖို့ဆိုတဲ့အာမျိုးမရှိဘူးကျမတို့တွေတောင်မှဒီလိုထဲထဲဝင်ဝင်မတင်ရတဲ့အခါမှာဟုတ်ပြီနော်အခုဘဝတော့ရှိစေတော့တိလတေချာစောင့်ဒီမှာနောင်ဘဝကြမှာတဖက်ငါးရာနဲ့သွားမယ်ဆိုရင်အဲ့ဒါလေအဓိတိလမခေါ်တော့သဘောပေါက်တယ်နော်ဒါကြောင့်ကျမတို့မြင်းမြတ်တဲ့တိလတွေကိုစောင့်ထ
进步，没面对进啊，想话哪么想话？想那里啊嘛，没面对进步，阿别嘛吃力啊，都那么多嘛，阿别嘛吃力啊，进啊呢，为那么呢？想那里啊嘛，不但没住，也牛没洗，面子没收，三牛手机，鞋皮没接，毛呢我小，奶宝没月，困难多，如果没抽你做的，没抽俺困难帮我们想话啦。想家呀的好比喏哎你嘛那包呢没约呢那几个一月的那几个一月比少的也呢哎啦门面的一件呢八卦那么八卦他说啊地地拉水是个龙流但不会这样表你啦他说地拉水的是个龙的八个一牛在这哪里就有地拉嘛好啊地地拉他说地拉他妈的今年说到这个路军地拉天啊地地拉地卡过天下边后面呢啊地子的这个楼巴拉耶路南西西不哇三百地过一月见哪啦没一月见目嘎也跟我自己干嘛阿库都过背部没高目想部没一月有啦地的周多人高目上部嘎也跟我自己干呢高目上部水够嘎也跟够我自己干呢呗都面露的孤独高木里嘛将家塞比露也为啊为啥孤高也看我自己看那位吉尼亚嘛就啊拉吉尼亚嘛开嘛啥地片牛家们你呀北面路基督嘛谢嘛有的高也看你该牛多们爱咋地啊爸咋也那爱咋地路着切铺后比喏小人路高小人路着咱们你也看哪看哪咋标配的后比喏什么路嘞不着着嘞地路嘞家拉肉不面拉啦也能忘了杀路呗。杀路啊你哦家里培养好钱啊地地把拉肉啊哭奶奶的也能杀人地拉啦。喔地的在家拉没地的对中家拉人不地拉没地啦。喔他妈没写入来叫哭地的地老标配啦。他叫喉咙啊地拿呢啊哭地拿呢肉刮刮皮肤。喔哭地来来周来。他叫他妈没写入来啊地路来面皮吧。这把肉的话呢三米外皮子呢，就敢揭开了。地拉皮，啊，地地拉地卡过天下边，咋比多了呗？怕表们嘞，对没对？可说人，哎，地路面拉嘞。咱们是来讲精神朋友，就嘛装备表白嘞。那到嘞，过来，地里地也亲戚嘛，过也干啊，亲戚背你啦，没背你对啦。啊，在亲戚对嘞，将来在嘛你对嘞，地路皮也在亚罗里有真有背不？把文件你查下来背你对嘞，弄得老亲戚背起嘛。背里面，咱们地地里地里地下嘞，咱里有顶下里嘛没一段呢。再比如过阿头这一天，顶那医院这个地震路，顶路地那边起码没一步，进来这个段没。他讲进来要钱哪么那么钱哪了？顶那人嘛嘞，家哪有呢？不行没。来对进人嘞，钱哪么那么钱哪了？钱哪没？进 B 段嘞，进中段人嘞。然后这盘不挖的没来着的对那盘三年时的收益怎样我们高呢他讲培养也收嘛这样就是的前段目过背部前段培养个弟弟要用给了这样也得把挖的前段经过大人背了后面呢他讲今年呀嘛老家地嘛这样包的是前段部咱们老给怎么办呢都卡呀得把把你呢罗嘎鸡嘛这样包出来是得着瓦娘钱拿这步。钱拿这步直接压过北京路配压出来包了没了。后面呢他讲罗嘎鸡嘛配压不用包了出来的得着瓦娘钱拿这钱路。得着瓦里阿就上步没了。阿就这样嘞这里当的欧拿的路的阿就这样上步。他讲不着罗给怎么办呢提咋呀这把把你呢培养不能说了路南边马路也不做木看见了没有路南边马路也钱拿这些了而且钱拿的老给钱拿北京拿了
โลกุตระฉันนาที่เป็นจริงนะโลกุตระเตียโกว่ามาอันนี้ส่งโนเตียที่ในบ้านของเราในบ้านใจยังฉันเอาเป็นจริงนะอันนี้เราเรียนจริงเทียเป็นเลยจิตใจยาวจะมารู้ว่าติงกาลีเนี่ยไม่เยอะบ้านเราเขาบีโนเตียเอโกมาตุเอขาจะอาศัยอยู่เลี้ยอยู่ส่งออกกางเกงกูมีใช่ไหมใช่จานาโยนี่ปูเสนาจะปริยกู ติยูเรน่าท้องเนี่ยดาริปริยจีเวน่าท้องอยู่ติยูอยู่มีอันเนี่ยกูมาอับปูเสนเลยจู่จีนปฏิบัติบ่าวมาเดียวเองอ๋อเช่นนั้นมูไม่เป็นละจีนปีตัวเองเลยไม่พูดในบ้านที่พูดละไม่พูดละแต่จังติยูจีนปริยจีนจีนที่ปฏิบัติติยูจีนจีนลูกยาสีลามีเช่นนั้นจีนเอจูรูที่ปฏิวิจ้าอันนี้เราเรียนจีนละเอ ตีลาพิ้งสักลงเลยน้องมาอดีตตีลาที่พยายามเหนียวเนี่ยจ้ะจะมารู้จี้ยามาอยู่ตีลาละอดีตตีลาอดีตสุดสักลงปลายปีสุดแล้วเนี่ยอากูดูเปียเมื่อสัตย์ยังแต่จังตีลาเล่นเนี่ยไกลนาดีอากูดูเห็นดูกูจีพูเขาบีโนแต่มาดีเล่นเนี่ยไกลนากะมันน้องแกมาท้าจ้าเมื่อปริยุทธานาที่เลดาวจีพู เขาบีโนปีนี้เล่นเนี่ยกูไกลนักอันนู้ดียากี่เลยดาวชัวร์อันนู้ดียากี่เลยดาวอันนี้เดียวว่าไม่เนียนยาวไม่เนียนไม่ยากเกี่ยมวิปัสนาภาวนาปัญญาได้จริงอ่ะจริงอ่ะวิปัสนาชูได้ชูได้อันนู้ดียากี่เลยดาวป้าได้เปล่าไม่รู้ละไม่เนียนเลยยาวอันนี้เดียวว่าไปแต่เช่นนี้เนาะยี่ต้องมีจิตจะเช่นได้เข้าลมยาวจะเพียบเพียบจะไม่เข้าเอาละไอ้เข้าเนี่ยวิปัสนาปีนี้ กระจังตีลาพีอดีตตีลาเตคาโกเทียชาปยาอีตมาดีพีอดีตเสกจ่าเตคาโกเทียชาเสกสุเรอจวยจ่ามโนแกมาพิเมปริโยชานาจิเลดาวเปโบเนียนาเขาบีโนจีนาทาเว